ܗܪܟܐ ܐܕܠܐ ܠܝܘܡ، ܠܠܝܐ ܕܟܬܝܢ ܒܝܢܘ ܒܚܝܐ، ܕܘ ܥܡܐ ܕܐܘܣܬܪܝܘܝܐ. ܠܠܝܐ ܕܟܘܠܬܘܪܝܠ، ܓܘܕܐ ܕܡܘܙܝ، ܕܟܘܒܢ ܕܝܪ ܠܘ ܥܡܘܠ دائما. ܗܪܟܐ ܟܒܘܕܝܢܐ ܒܘ ܦܪܘܓܪܡ ܕܐܘܕܘ ܟܪܝܘ ܚܠܝܘ، ܗܕܝ ܗܕܝ ܥܡ ܙܡܘܪ̈ܐ ܕܟܬܢܐ ܚܕܝܪ̈ܐ، ܒܘ ܦܪܘܓܪܡ ܕܐܕܠܐ ܠܝܘܡ. ܐܘܕܘ ܟܩܘܪܝܢܐ ܠܦܗܡܝ ܒܓܢܕܝ، ܙܡܪܬܘ ܟܪܝܬܘ ܗܘܦܐ، ܚܘܙܝܢܐ ܠܗ ܡܬܡܐ، ܦܩܣܐ ܡܓܘܝܟܘ، ܦܗܡܝ ܒܓܢܕܝ. ܐܕܠܐ ܠܝܘ ܕܗܘܐ ܠܫܘܢܘ ܕܡܣܒܥܟܘ ܓܓܠܝܐ، ܕܗܘܐ ܡܘܙܝܟ ܕܡܣܒܥܟܘ ܪܩܕܘ. ܐܝ ܚܘܒܬܟܘ ܓܠܒܐ ܝܘܒܠܗ ܒܝܢܐ، ܕܚܕܝܪܝܬܘ ܟܠܝܟܘ ܗܪܟܐ، ܘܕܟܝܬܘ ܥܡܘ ܕܪܒܘܪܐ ܚܘܩܘܠܐ. ܐܝܓܐ ܒܕܪ ܕܠܘ ܩܕܝܪܝ ܚܘܕܪܝ ܐܕܠܐ ܠܝܘ ܕܒܥܝܘܐ، ܕܠܘܝ ܐܡܟܢ، ܕܝܣܐ ܟܘܒܝܢܐ ܫܠܘܡܝܕܢ ܐܠܝ، ܘܟܘܒܝܢܐ ܬܘܕܝ ܓܠܒܐ. ܐܘܥܕܘ ܟܕܘܬܐ ܐܥܡܝܢܐ ܐܢܕܪܘܣ ܒܓܢܕܝ، ܥܡ ܚܘܒܘܟ ܐܬܪܝܕܢ ܚܠܝܘ. ܠܩܐ ܦܩܣܐ ܡܓܘܝܟܘ ܚܘܙܝܢܐ، ܕܘܬܐ ܐܢܕܪܘܣ ܒܓܢܕܝ. ܝܠܐ. ܦܩܣܐ ܐܢܕܪܘܣ ܒܓܢܕܝ، ܚܘܙܝܢܐ ܠܗ ܡܬܡܐ ܕܪܒܘ. ܦܩܣܐ، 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 ܗܝ. ܗܪܟܐ ܟܬܠܢ ܛܒܝܟܝ ܒܘ ܦܪܘܓܪܡ ܙܡܘܪܘ، ܟܬܝܘ ܐܫܡܗ ܝܫܘ، ܝܫܘ ܥܝܪܩ، ܟܬܝܘ ܡܓܝܣܢ، ܛܒܝܟܝ ܓܠܒܐ ܡܘ ܥܡܝܕܢ ܗܪܟܐ ܗܝܟ ܠܐ ܫܡܥܠܗ، ܐܡܐ ܐܘ ܙܥܘܪܘ، ܥܠܝܡܘ ܟܫܝܪܘ، ܟܘܙܡܪ ܠܫܘܢܘ ܣܘܪܝܘܝܘ، ܐܘܒܘ ܠܝܒܗ ܡܓܓܠ ܓܠܒܐ ܣܘܪܝܘܝܘ، ܐܡܐ ܐܘ ܠܫܘܢܝܕܗ ܛܒܘܝܘ. ܘܟܘܙܡܪ ܬܘܪܟܝ ܓܠܒܐ، ܘܦܘܦ، ܝܥܢܝ ܡܝܕܐ ܡܘܕܪܢ، ܟܠ ܫܟܠ ܟܝܒܗ ܐܘ ܥܡܘ ܣܝܡܠܗ ܡܡܢܘܢ. ܗܪܟܐ ܟܘܩܘܪܝܢܐ ܥܡ ܝܫܘ ܥܝܪܩ، ܥܡܘ ܩܣܬ ܕܐܕܐ ܪܘܚܬܐ ܘܪܕܐ ܘCD ܐܬܝ ܡܘܪܡܙܒܠܗ ܗܪܟܐ، ܙܡܪܬܐ ܡܣܘܝܒܠܗ playback، ܝܥܢܝ ܡܘܙܝܟ ܚܕܝܪܐ ܡܛܘܪ ܐܥܡܐ. ܦܩܣܐ ܝܫܘܥ ܝܪܟ. ܦܩܣܐ، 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 ܦܩܣܐ. ܓܠܒܐ ܬܘܕܝ، ܓܠܒܐ. ܢܝܘ. ܟܠܝ ܡܢ ܟܕܒܠܢ ܟܠܗ ܕܠܐ ܥܡܘ ܢܘܟܪܝܐ. ܬܘܕܝ ܠܟܘ. ܒܣ ܐܝ ܚܘܒܐ ܕܠܒܝܟܘ ܟܒܥܝܢܐ، ܠܐ ܡܕܚ ܠܢܘ. ܘܟܬܠܢ ܗܪܟܐ ܒܘ program، ܒܘ ܥܘܕܐ. ܡܪܘܓܐ ܐܝܕܝܢ، ܡܪܘܓܐ ܚܘܪܝ، 39 ܣܢ̈ܐ، ܙܡܪܐ ܘܟܬܒܐ ܕܙܡܪܝܬ̈ܐ ܠܘ ܥܡܝܕܢ ܡܘ ܝܘܡܐ ܕܝܘܡܐ، 20 ܫܢܝܐ، ܙܘܕܐ ܡܢ 20 ܫܢܝܐ. ܦܩܣܐ ܠܓܢܗ ܥܡ ܒܪܝܬܐ ܟܒܘܪܡܐ. ܒܪܝܬܐ ܟܒܘܪܡܐ ܥܡ ܡܪܘܓܐ ܐܝܕܝܢ، ܡܪܘܓܐ ܚܘܪܝ. ܦܩܣܐ ܠܓܢܗ ܚܘܫܢܐ ܗܪܟܐ، ܝܠܐ. ܦܩܣܐ، ܝܠܐ. ܟܬܠܢ ܗܪܟܐ ܐܘܓܝܢ ܝܘܚܢܢ ܡܐ ܗܘܠܢܕܐ، ܬܝܣܬܐ ܒܙܒܢܘ 15 ܫܢܝܐ ܡܝܩܡ، ܒܕܐܠܗ ܒܘ ܡܘܙܝܟ، ܘܐܕܝܘܡ ܒܙܒܢܘ ܚܪܘܝܐ ܠܩܐ ܚܝܬܐ ܕܒܕܐܠܗ ܐܝܒܗ، ܬܪܝܘܝܠܗ 10 ܫܢܝܐ ܒܘ ܡܘܙܝܟ، ܐܕܝܘܡ ܚܬܐ ܒܕܐܠܗ ܟܬܠܗ ܩܣܝܬ، ܝܥܢܝ ܫܘܪܝܛܘ ܚܬܘ، ܡܐ ܗܢܝ ܙܒܢܘ ܓܝܫܬܘ، ܕܝܣܢܐ ܗܘܝ ܐܟܬܝܒ ܒܘ ܡܘܙܝܟ ܐܝܕܗ، ܒܘ ܙܡܘܪܐ ܕܠܫܢܐ ܣܘܪܝܝܐ. ܐܘܓܝܢ ܝܘܚܢܢ ܡܐ ܗܘܠܢܕܐ، ܥܡ ܙܡܪܬܘ ܩܪܝܬܘ ܒܝܬ ܡܘܠܕܢܘ. ܝܠܐ ܐܝܗܡ، ܡܘܙܝܟ ܕܝܘܬܐ ܗܕܝܐ، ܙܡܪܬܐ ܕܓܠܒܐ ܩܘܝܬܘ، ܙܡܪܬܐ ܩܘܝܬܘ ܒܣܡܬܘ.